ሥጋከ ሥጋሃ ደምከ ውህበትከ ክንቅበል ሀበነ ንስሐ ወልሞት ዘይብላ ሰማያዊት ህያብ ጐይታነ ኢየሱስ ክርስቶስ ምስኡ ምስለ መንፈስ ቅዱስ ክብርን ሥልጣንን ቦ ዘለከ ሀሎ በኩሉ ሰዓት ዘለዓለመ ዓለም አሜን። መጽሐፈ ኪዳን ዘነገሮሙ እግዚእነ ጐይታነ መድኃኒነ ኢየሱስ ክርስቶስ ካብ ሙታን ምስ ተንሥአ ናብ ሰማያት ቅድሚ ምዕራጉ ካብ መጽሐፍ ኪዳን ንሐዋርያት ዝነገሮም እዚ እዩ። ፍቕሩን ምሕረቱን ምስ ርእሰ ሊቃነ ጳጳሳት ኣባ ባስልዮስ፣ ምስ ጳጳስና ኣባ ኤልያስ፣ ምስ ኩልና ህዝበ ክርስቲያን ይኹን። ንሃገርና ኤርትራን ጎረባብቲ ሃገርና ነዛ ዘለናያ ምድርን ይባርኸልና እግዚኣብሔር። ንደብርና ድማ ብመንፈስ ቅዱስ ሕጽርትን ክልልትን ይግበረልና። በሰማይ ከማሁ የሀሉ በሰማይ ልብነ በእንተ ስምከ አጽንዐነ ወረስየነ። ኢየሱስ ክርስቶስ እግዚእነ ወአምላክነ። ወለእመ ቦ ዘተአየሰ ምስለ ቢጹ ይኅድግ ሎቱ። በከመ በከመ ምሕረትከ አምላክነ አኮ በከመ አበሳነ። በከመ ምሕረትከ አምላክነ አኮ በከመ አበሳነ። እመቦ ዘወድቀ በኃጢአት ኢይርስዓ እስመ ዘይትረሳዕ። በከመ ምሕረትከ አምላክነ አኮ በከመ አበሳነ። እመቦ ደዌ ሕሊና ዝቡዐ ይቅረብ። በከመ ምሕረትከ አምላክነ ወአኮ በከመ አበሳነ። እመቦ ጽሑፍ ዘኢኮነ ንጹሕ ይትገሐሥ። በከመ ምሕረትከ አምላክነ ወአኮ በከመ አበሳነ። እመቦ ነኪር ትእዛዞ ለኢየሱስ ይትከላእ። በከመ ምሕረትከ አምላክነ ወአኮ በከመ አበሳነ። እመቦ ዘያስተሐቅር ነቢያተ ያግሕሥ ርእሶ መዓት ዋሕድ ያድኅን ነፍሶ መስቀል ኢይገፍዕ ወኢይጐዪ እመዓተ እግዚአብሔር እስመ ዘይሬእየነ እምነ አብ ብርሃን ምስለ ወልዱ ወመላእክቲሁ ቅዱሳን እለ ይሔውጽ ቤተ ክርስቲያን። ነጽሩ ነፍሰክሙ ወአንጽሑ ነፍሳተክሙ ወለቢጽክሙ ኢትዘክሩ አበሳሁ ርእዩ ከመ ምኑን ኢየሀሉ በመዓት ምስለ ካልኡ እግዚአብሔር አልዕሉ አልባቢክሙ ንቅረብ ለመድኃኒተ ሕይወት። ለመድኃኒተ ሕይወት። በቅድሳት።